ଯିମା ପରେ। ସିଂହ ସଙ୍ଗେ ସର୍ଷେ କାହୁଁ କରିବଟି ରଣ, ପିମ୍ପୁଡ଼ି ସଙ୍ଗେ ଦେଖ ଗଜ୍ଜର ସମାନ। ଶ୍ୱାନ ସଙ୍ଗେ ଦେଖ ମେଷ ଲଢ଼େଇ, ବିଛା ମନ୍ତ୍ର ଜାନି ନାହିଁ ରେ ପାଗଳ, ମରିବୁ ସର୍ପକୁ ଛୁଇଁ। ପହେଲା କଟିଆର ମନ୍ତ୍ର ଶିଖ, ତାର ପଛେ ନାଗ ସାପ ଧରିଯିବ। ଧରିଯିବ। ନି ହେଲେ ଫେପର ଉକଲେଇ କରି ପଡ଼ବ। ବୋଲୁ। ହଁ, ହଁ। ନନି ଲୋ। ହେଲା। ନନି ଲୋ ପତରା ମାନେକା, ଆର୍ କେଉଁ ପାଇଁ ପଡ଼ିଲ ନାଗ ଫାଶେ ବାବୁ ଲଙ୍କା ଦେଶେ? ଆର୍ କେଉଁ ପାଇଁ ପଡ଼ିଲ ନାଗ ଫାଶେ? ନନି ଲୋ, ପିଲା ଇହାଦେ ଜନା ପଡ଼ବା ନାଇଁ କା, ବେଶୀ ରୁବାବ ଦେଖୁଛ। ଏନ୍ତା ଗୁଟେ କଥାଟେ ପଚରାମା ପିଲାକେ ଯେ, ପିଲା ଲାମଛାଟ। ହଁ। କ୍ୟା ବୋଇଲା? ହେ, ଆଜି ଦେଖ ମନ ମୁଡ଼ା ନେ ତମକୁ ଦେମି ଯେ। ହଁ। ନନି ଲୋ, ଆର୍ କେଉଁ ପାଇଁ ପଡ଼ିଲ ନାଗ ଫାଶେ ବାବୁ ଲଙ୍କା ଦେଶେ? କେଉଁ ପାଇଁ ପଡ଼ିଲ ନାଗ ଫାଶେ ବାବୁ ଲଙ୍କା ଦେଶେ? କେଉଁ ପାଇଁ ପଡ଼ିଲ ନାଗ ଫାଶେ? ନନି ଲୋ, ତାପରେ କେନ୍ତା ହେଇଛେ ଜାନିଛ? ଆର୍ ଯାହାର ଖାନ୍ଦେ କୋଦଣ୍ଡ, ପୃଥ୍ୱୀ ହୁଏ ଖଣ୍ଡ ଖଣ୍ଡ ଗୋ, ପୃଥ୍ୱୀ ହୁଏ ଖଣ୍ଡ ଖଣ୍ଡ। ଯାହାର ଖାନ୍ଦେ କୋଦଣ୍ଡ, ପୃଥ୍ୱୀ ହୁଏ ଖଣ୍ଡ ଖଣ୍ଡ ଗୋ, ପୃଥ୍ୱୀ ହୁଏ ଖଣ୍ଡ ଖଣ୍ଡ। ସେ କି ବନ୍ଧା ହେବ ନାଗ ଫାଶେ, ସେ କି ବନ୍ଧା ହେବ ନାଗ ଫାଶେ ବାବୁ ଲଙ୍କା ଦେଶେ। କେଉଁ ପାଇଁ ପଡ଼ିଲ ନାଗ ଫାଶେ? ନନି ଲୋ, ତାପରେ ଗୁଟେ କଥା ହେଇଛେ ଲୋ ବନି। କାଁ କଥା ଲୋ? କାଁ କଥା ହେଇଛେ ଜାନିଛ? ଆର୍ ସେ ନାଗ ଫାଶ ଅସ୍ତ୍ରକୁ କେ ଦେଲା ଇନ୍ଦ୍ରଜିତଙ୍କୁ ଗୋ, କେ ଦେଲା ଇନ୍ଦ୍ରଜିତଙ୍କୁ? ସେ ନାଗ ଫାଶ ଅସ୍ତ୍ରକୁ କେ ଦେଲା ଇନ୍ଦ୍ରଜିତଙ୍କୁ ଗୋ, କେ ଦେଲା ଇନ୍ଦ୍ରଜିତଙ୍କୁ? ପୂର୍ବେ ରହିଥିଲା କାହାର ପାଶେ, ବିପିନ ବୋଲେ ମୋର ସନ୍ଦେହ ଆସେ, ବିପିନ ବୋଲେ ମୋର ସନ୍ଦେହ ଆସେ ବାବୁ ଲଙ୍କା ଦେଶେ। କେଉଁ ପାଇଁ ପଡ଼ିଲ ନାଗ ଫାଶେ? ହେରେ ନନି ଲୋ, ଇମାନେ ତ ତ୍ରେତୟା ଯୁଗରେ ରାମଚନ୍ଦ୍ର ଭଗବାନ କୋଦଣ୍ଡଧାରୀ ସେ ନାଗ ଫାଶ ଅସ୍ତ୍ରରେ କେନ୍ତା କରି ବନ୍ଧନ ହେଇକରି ପଡ଼ିଲେ। ନନି ଲୋ, ସେ ନାଗ ଫାଶ ଅସ୍ତ୍ରକୁ ଇନ୍ଦ୍ରଜିତଙ୍କୁ କିଏ ଦେଇଥିଲା? ପୂର୍ବରେ କାହାର ପାଶରେ ଥିଲା? ନନି ଲୋ, ଇ କଥାବାର୍ତ୍ତା ମାନେ ଯଦି କହିଦେବେ ବୋଇଲେ, ତାପରେ ଆମେ ଆକ୍ଚୁଆଲି ପ୍ରକୃତରେ କୃଷ୍ଣଚନ୍ଦ୍ର ଭଗବାନ ବୋଲି କରି ବିଶ୍ୱାସ କରିବେ। ନହେଲେ ବିଶ୍ୱାସ ନି କରବେ। ତୁଇ ନି କଲେ ମୋର୍ ମା ହେଲେ ତ ବିଶ୍ୱାସ କରବା ମତେ। ଯେ ସଖା, ଯେ ଇ ନାଗଫାଶ ଅସ୍ତ୍ର ଇନ୍ଦ୍ରଜିତକେ କିଏ ଦେଇଥିଲା? ପୂର୍ବରେ କେନେ ଥିଲା? ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ତୁମେ କାଁ ଦୋଷ କରିଥିଲ, ଏ ନାଗଫାଶ ଅସ୍ତ୍ରରେ ବନ୍ଧନରେ ପଡିଲ? ବନ୍ଧନ ପଡ଼ିଲ। ଏ କଥା କହୁଛ? ବାବା। ସମୁଦ୍ର ମନ୍ଥନ ଘେଳା ଯେ କାଳେ ଗୋ ଅନେକ ଦ୍ରବ୍ୟକୁ ତୁମ ବାହାରିଲେ। ହଁ, ହଁ। ଆଗ ସମୁଦ୍ର ମନ୍ଥନ ଘେଳା ଯେ କାଳେ ଅନେକ ଦ୍ରବ୍ୟକୁ ତୁମ ବାହାରିଲେ। ହଁ, ହଁ। ଅମୃତକୁ ଦେବେ ବାଣ୍ଟି ଖାଇଲେ, ଐରାବତ ହସ୍ତୀକୁ ଇନ୍ଦ୍ରକୁ ଦେଲେ ଯେ, ଆଗ ଲକ୍ଷ୍ମୀକୁ ଯେ ନାରାୟଣ, ଆଗ ଚନ୍ଦ୍ରକୁ ଯେ ଶିବକୁ ଧାରଣ କରିଲେ। ହଁ, ହଁ। ଆଗୋ ଚନ୍ଦ୍ରକୁ ଯେ ଶିବ ଧାରଣ କରିଲେ। ସୁବର୍ଣ୍ଣ ନେଲେ ବରୁଣ ହେ ସୁଜନ, ଶୁଣ ଦେଖି କରି ମନ। ସଖା, ସମୁଦ୍ର ମନ୍ଥନ ଏଥିରେ ହେଇଥିଲା। ପ୍ରଥମରେ ଅମୃତ ବାହାରିଥିଲା, ଯେ ସେଟା ଦେବଗଣ ବାଟିକିରି ଖାଇଲେ। ଆଚ୍ଛା। ଦୁଇ ନମ୍ବରରେ ଐରାବତ ହସ୍ତି ବାହାରିଲା। ହଁ। ସେ ଐରାବତ ହସ୍ତିକୁ ଇନ୍ଦ୍ରଙ୍କୁ ଦେଇଦେଲେ। ଦେଇଛନ୍। ତିନି ନମ୍ବରରେ ଲକ୍ଷ୍ମୀ ବାହାରିଲେ। ସେଇ ଲକ୍ଷ୍ମୀଙ୍କୁ ବିଷ୍ଣୁ ବିବାହ ହେଲେ। ଚାରି ନମ୍ବରରେ ଚନ୍ଦ୍ର ବାହାରିଲେ। ଚନ୍ଦ୍ର ଶିବଙ୍କର ମସ୍ତକରେ ମାନବା ବୋଇଲେ ଶିବଙ୍କର ମସ୍ତକରେ ଦେଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ପାଞ୍ଚ ନମ୍ବର ସୁନା ବାହାରିଲା, ମାନେ ସୁବର୍ଣ୍ଣ। ସେଇ ସୁବର୍ଣ୍ଣକୁ ବରୁଣଙ୍କୁ ଦେଇଦେଲେ। ଦେଇଦେଇଛନ୍। ହେଲେ ଜଣେକେ ନି ଦେବା। କାହାକେ ନି ଦେବା? କାହାକେ ନି ଦେବା? ଆଗ ବା ଶୁକର ପତ୍ନୀ ଗୋ ମନସା ଜନ ବିଚାର କରିଲା ତା ହୃଦ ମଧ୍ୟେନ। ମୋର୍ ସ୍ୱାମୀକୁ ନେଇ ବାନ୍ଧିଲେ ପର୍ବତେ। ହଁ, ହଁ। ଆର୍ ଜଳେ ଟାଳିଲେ ଦେବାସୁର ଯେତେ ଯେ କିଛି ବି ତ ଦେଲେ ନାହିଁ। ଆଗ ତେଣୁ ପ୍ରତିଶୋଧରେ ନିଶ୍ଚୟ ନେବି ବୋଲି। ହଁ। ଆଗ ତେଣୁ ପ୍ରତିଶୋଧ ନିଶ୍ଚୟ ନେବି ବୋଲି। ହଁ, ହଁ। ନାଗ ଫାଶ ତିଆରିଲା ରେ ଛଏଲା ସେ ଅତି ଯତ୍ନେ ରଖିଥିଲା ଗୋ। ସଖା, ବାସୁକି ସର୍ପଙ୍କର ପତ୍ନୀ ହେଲା ଏ ମନସା। ଆଚ୍ଛା, ଆଚ୍ଛା। ଆର୍ ଗୁଟେ କଥା, କାମ କବାର କରି ଯାଇଥିବ, ନିଜର ୱାଇଫ କିମ୍ବା ନିଜର ସ୍ତ୍ରୀ ଘରେ ଅଛେ, ଯଦି ଜଣେକର କାମ କରି ଯାଇଥିବ, ପଇସା ନି ନେବ ବେଲେ, କାଁ ବଲବା? ଏ ବୁଆ, ନି କହନ ରେ ବୁଆ। ଓ, ହେବା ଧରା ଟାନି ଯିବୁ ଗୋ ବଲବା। ଆଁ? ତ ବାସୁ ସର୍ପଙ୍କର ପତ୍ନୀ ହେଲା ଏ ମନସା। ମନସା ଚିନ୍ତା କଲା, ଇ ସମୁଦ୍ର ମନ୍ଥନୁ ଯାହା ବାହାରୁଛେ ସବୁ ଦେବଗଣ ମାନେ ନେଇତେ ଯାଉଛନ୍, ଆର୍ ମୋର୍ ସ୍ୱାମୀକେ କିଛି ନି ଦେବାର। ଆଚ୍ଛା, ଆଚ୍ଛା। ବୋଲେ ବାସୁକି ସର୍ପକେ ରସି କରି ଘିଚିଥିଲେ ନା ପର୍ବତକେ, ତେଣୁ କରି ସମୁଦ୍ର ମନ୍ଥନ ହେଇଛେ। ଆଚ୍ଛା, ଆଚ୍ଛା। ତ ତେଣୁ କରି ମନସା ଚିନ୍ତା କଲା, ରହ ରେ ବିଷ୍ଣୁ, ସିଏ ପ୍ରତିଶୋଧ ନେବି ବୋଇଲା, ଆର୍ ଗୁଟେ ନାଗଫାସ ଅସ୍ତ୍ର ତିଆରି କରି ରଖିଥିଲା। କିଏ କହ ତ? ସର୍ପଙ୍କର ପତ୍ନୀ ମନସା। ତେଣୁ କାଣା ହେଇଛେ? ଆଗ ସତ୍ୟନ୍ତେ ତ୍ରେତା ଯୁଗ ଆଗ ଗତ ଗୋ ରାବଣର ପୁତ୍ର ଗୋ ସେ ଇନ୍ଦ୍ରଜିତ। ଆଗ ସତ୍ୟନ୍ତେ ତ୍ରେତା ଯୁଗ ଆଗତ, ଆଗ ରାବଣର ପୁତ୍ର ଗୋ ସେ ଇନ୍ଦ୍ରଜିତ। ମନସାର ଝିଅଙ୍କୁ ବିବାହ ହେଲା ତ ବାସୁକୀର ଝିଅ ଗୋ ନାମ ପ୍ରମୀଳା। ଇନ୍ଦ୍ରଜିତ ତାଙ୍କୁ ବିବାହ ହେଲା ଗୋ ଯୌତୁକ ଭାବରେ ଜାଣ। ଆଗ ନାଗଫାସ ଅସ୍ତ୍ର ମନସା ଆଣିନ ଇନ୍ଦ୍ରଜିତ ହସ୍ତେ ଦେଲା ରାଜବାଲା ଗୋ, ଶୁଣ ମନ ବଚନ ଗୋ। ସଖା, ବାସୁକୀ ସର୍ପଙ୍କର ପତ୍ନୀ ମନସା। ଆଚ୍ଛା, ଆଚ୍ଛା। ମନସାଙ୍କର ଝିଅ କିଏ ଜାଣିଛ? କିଏ ଆଜ୍ଞା? ପ୍ରମୀଳା। ଆଚ୍ଛା, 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 ଆଚ୍ଛା। ସେଇ ପ୍ରମୀଳାକେ ରାବଣର ପୁଅ ଇନ୍ଦ୍ରଜିତକେ ବିବାହ ଦେଲେ। ଆଚ୍ଛା। ବିବାହ ଯେତେବେଲେ ଦେଇଛନ୍, ହେଲେ ବିବାହ ଯେତେବେଲେ ଦେଲେ, ଯୌତୁକ ଦେଲେ ନାଗପାଶ ଅସ୍ତ୍ର ଇନ୍ଦ୍ରଜିତକେ ମନସା। ମନସା ଦେଇଛନ୍। ହଁ, ତାଙ୍କର ଝିକେ ଯେତେବେଲେ ବିବାହ ହେଲା, ରାବଣର ପୁଅ ଇନ୍ଦ୍ରଜିତ, ଯୌତୁକ ଭାବେ ନାଗପାଶ ଅସ୍ତ୍ର ଇନ୍ଦ୍ରଜିତକେ ଦେଇଥିଲେ। ଓ। ଇ ସାପ ବାଘ ମାନେ ଗଲା ଯୌତୁକ ଦଉଛନ୍। ହଁ। ବୋଇଲେ ମତେ କିଏ ବିହା ହେବା ଗୋ? କାଣା ଦେବେ ଯେ ତମର ଘରେ? ଆମର ଘର ଲୁକେ ଷଣ୍ଢ ବଲଦ ପଠେଇ ଦେବେ। କାଣା? ଷଣ୍ଢ ବଲଦ ପଠେଇ ଦେବେ। କେ ନାଇଁ ଫାନ୍ଦବା, ପଟେ ଷଣ୍ଢ ବଲଦ କେ ଫାନ୍ଦବା? ଗୁରସ୍ ଖାଇବ ଗୋ। ଏ ତୋର ବୁଆର ଦିନେ ଷଣ୍ଢ ବଲଦ। ନାଇଁ ସେ ଗୋ। ଯେନ୍ ଓ ଷଣ୍ଢ ଛୁଆ ପଟେ ଲାଗିଥିବା ବୁଝ। ହଁ, ତ ହେଲେ ଆଟା ଦେବ ବୋଲେ ଗଲା ବର୍ଷ ଭିତରେ ଆଉ ଚିନ୍ତା ଦିବା। ହଁ, ହଁ। ଯେ ସଖା, ସେ ନାଗପାଶ ଅସ୍ତ୍ର ଦେଲା ଇନ୍ଦ୍ରଜିତ, ଇନ୍ଦ୍ରଜିତଙ୍କୁ ନାଗପାଶ ଅସ୍ତ୍ର ଯୌତୁକ ଭାବେ ଦେଲା, ଆର୍ ମନସା କହେଲା, ବାବୁରେ, ମହାଅସ୍ତ୍ର ଯତ୍ନେ ରଖିଥିବ, ଆର୍ ବିଷ୍ଣୁ ସଙ୍ଗେ ଦିନରେ ଯୁଦ୍ଧ ହୋଇବ। ପ୍ରହାରିବ ଏବେ ମହାଅସ୍ତ୍ର, ଆର୍ ନିଶ୍ଚୟ ବନ୍ଧା ଯିବ ସେ ଚକ୍ରଧର ଯେ। ମାଇ ଗୋ, ତେଣୁ ବନ୍ଧା ଗଲି ଧନ। ମୁଇଁ ତ ଭକ୍ତର, ଭକତ ହିତେ ଭଗବାନ। ମୁଇଁ ଭକ୍ତ ନି ହେଲେ ବଞ୍ଚି ନି ପାରେ। ମନସା ଯେତେବେଳେ କହିଦେଇଥିଲା, ରହ ରେ ବିଷ୍ଣୁ, ପ୍ରତିଶୋଧ ନେମି ବୋଲିକରି, ସେଇ ସମୟରେ ବିଷ୍ଣୁ ଆଶୀର୍ବାଦ କରିଥିଲେ, ତଥାସ୍ତୁ ମନସା ବୋଲିଥିଲେ। ହେଲେ ଏଇ ଯୁଗେ ନି ହୁଏ, ତ୍ରେତା ଯୁଗେ ମୁଇଁ ରାମ ଅବତାର ହେଲେ, ସେଇ ଯୁଗେ ତୋର ଋଣଟା ସୁଝିବୁ ବୋଇଲେ। ବାବୁରେ, ମହାଅସ୍ତ୍ର ଆର୍ ଯତ୍ନେ ରଖିଥିବ, ଆର୍ ବିଷ୍ଣୁ ସଙ୍ଗେ ଦିନରେ ଯୁଦ୍ଧ ହୋଇବ। ପ୍ରହାରିବୁ ଏବଂ ମହାଅସ୍ତ୍ର, ଆର୍ ନିଶ୍ଚୟ ବନ୍ଧା ଯିବ ସେ ଚକ୍ରଧର ଯେ, ତେଣୁ ବନ୍ଧା ଗଲି ଧନ। ଆଗ ବିଶ୍ୱାସ ହେଲେ ଗୋ ଯାଇ ନ ଦେଖିବ। ଯୋଗ ବଶିଷ୍ଠ ରାମାୟଣରେ ଶୟନୀ ପଦ ଜଣିଲେ ବିପିନ। ଖସୁ ଖସୁ ଗନ୍ଧୁଛୁ। ଏ ଦେ, ଏ ଦେ, ହରି ନିକେ ଯା। ହରିର ବୁଆ ନିକେ ଯିବୁ କାଁ ଦେଖବୁ। ଯେ ସଖା, ମାଇ ହରକେ କହେ ଦେ, ହେଲା ବେଲେ କବାଟଟା ଖୋଲିବେ। ହେଲା କେ ଖୁଲା ଗୋ ଟୁକେ। କାଁ ସେ ବଡ଼ମା? ହେବାଟା ହେଇଛି। ନାଇଁ, ନାଇଁ, କବାଟ ନାଇଁ ଖୋଲ, ପିଲା ଆଜି ହେନ୍ତା ଠିଆ ହେଇଛନ୍, ତାଙ୍କର ମନେ ଖା ପଡୁ। ଠିଆ ନି ହେଇତ। ଝରଝରିଆ ବେଲ ଉଦେ ଦେମି, ହେନ୍ତା ନି ବୋଲବ ମତେ। ଦେଖ, ସେତ୍କି ଲଗେ ଦୁର୍ମନା ନାଇଁ ହେବ। ଆଜି ଏତେ ଦୂର ଯାଉଛ ବାବୁ, ଭୁକେ ଖାଇ ଭାଇ।